མཉམ་པོ་ད་ལོ་ལམ་སྒྲོན་དབྱར་ཆོས་ཆེན་མོ་གཉིས་ཀོ་ཟུང་འབྲེལ་ལ་གྲ་སྒྲིག་མཛད་དིན་ཡོད་དུས། སྐྱབས་མགོན་ཏཱ་ལའི་བླ་མ་རྒྱལ་དབང་ཡིད་བཞིན་ནོར་བུ་ལམ་སྒྲོན་སློབ་གྲྭ་ཞབས་བཅགས་མཛད་དེ་སྒྲིག་རིམ་གུན་ནི་བཀྲ་ཤིས་རྟེན་འབྲེལ་མཛད་དེ་ནོག། ཕ་མ་མ་གཅིག་པའི་ལམ་སྒྲོན་ནང་ཚང་ཕྱོགས་ང་བཀའ་དྲིན་ཐོག་ངེ་ཡི་དང་པོ་དེ་ནས་ཡིད་བཞིན་ནོར་བུའི་མཚན་ནི་ཀ་བོད་དེ་ཡིན། ཡང་ཀ་བའི་སྒོ་ཆེན་རྟེན་འབྲེལ་ལྟ་དགོས་ཆེན་མོ་ཡིན། རྣམ་འཕྲུལ་མདུན་ལ་མཇལ། ཡང་ལན་གཅིག་ལམ་སྒྲོན་ལ་ཕེབས་ཏེ་ལམ་སྒྲོན་ཡར། རྒྱལ་ཀུན་ཀུན་རྗེ་རང་གཟུགས་པད་དཀར་ཅན། Present here in person and in spirit. Continue with the cultural program. So please stay back. Thank you. འི་ཏུས་གོང་ས་མཆོག་གིས་ཞལ་འཛོམས་སྐྱོད་དེ་ཡོད་མཁན་སློབ་ཕྲུག་གུན་དང་སེར་སྐྱ་མི་མང་གུན་ལ་གང་བློ་མ་དང་བློ་སྦྱོང་ཚིག་བརྒྱད་མའི་བཀའ་ཁྲིད་མཛད། གསུམ་མེན་མེན་འགྲོ་སོང་བ་ཐ། སྐུ་འབུམ་མ་སྐྱོད་དེ་ཡིན་སོང་བ་ཐ། སྐུ་འབུམ་ཟེར་ས་དགོན་པ་ཆེན་མོ་ཞིག་ཡིན་ཀྱང་ཧ། དེ་རུ་སྐྱོད་ད་ནང་མཉམ་པོ་འདུ་ཁང་ཅིག་ཡིན་ནང་ན་ཕྲུ་གུ་ཆུང་ངུན་ཅིག་གི་ཕྱག་ཕུལ་ཡིན་ཅིག་ཨ་ར་པ་ཙ་ན་དི་ཟེར་འདི་མང་པོ་བཏོན་འདུག་སོང་བ་ཐ་ཧ། སྐུ་མདུན་དེ་ནས་ཟུག་ག་སན་ཏེ་བཞུགས་ཏེ་སོང་བ་ཐ་ཧ། སོང་པ་སང་ཨ་ར་པ་ཙ་བོ་མང་པོ་བཏོན་ན་དཔྱད་པ་བྱ་བྱ་སེ་དེ་ནས་ང་ཏང་རིག་པ་བོ་མ་ཧྲན་ཏེ་འཕེལ་ལ་ནོག་སོང་། སོང་པ་སང་ཕྲུ་གུ་ཆུང་ངུན་གུན་ལ་ཨ་ར་པ་ཙ་བཏོན་དགོས་ཤེས་པོ་མ་ཁག་ཅན་ཡིན་སོང་། དེ་ང་ཏང་རིག་པ་ཨི་ཟུག་གསལ་པོ་ཨི་ཟུག་དྲག་པོ་ག་དེ་ང་ཏང་ཐེ་ཚོམ་ཡོད་མཁན་གུན་མེད་མཁན་འགྱུར་ར་ནོག། ལོག་ལྟ་གུན་མེད་མཁན་འགྱུར་ར་ནོག། རྒྱུ་མཚན་ནི་སྐོར་ལ་བསམ་པ་བཏང་ཆ་སེ་ང་ཏང་སེམས་མི་ནང་ཁྱོད་རིག་པ་མ་ཧྲན་ཏེ་འཕེལ་ལ་ནོག་སོང་། དེ་བི་བཞག་སྟེ་དག་ས་གྲངས་སྐོར་ཅིག་ང་ཏང་ཚང་མས་མཉམ་པོ་བཏོན་ཆ་སེ་ནས་སོང་བ་ར། ཨོཾ་ཨ་ར་པ་ཙ་ན་དྷེ། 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 ཨོཾ་ཨ་ར། གླེ་ནང་ང་ཀ་ལའི་མེཊ་ཀབ་ཕུཊ་བོལ་འགྲན་བསྡུར་གྲ་སྒྲིག་མཛད་ཅེས་ཡིན་མཁན་ནི་ཕི་ཡ་གྲ་སྒྲིག་མཛད་དེ་ནི་ཡོད་མཁན་བོ་སྡེ་དཔོན་བཀྲ་ཤིས་རྒྱལ་མཚན་ནི་སྐྱ་ཞིབ་མཛད་དེ་ནོག། སྐྱ་ཞིབ་ཚོགས་པའི་ནང་ང་སྡེ་དཔོན་གཞོན་པ་ཚེ་རིང་དབང་ཕྱུག། རྩ་ལིང་སི་དྲུང་ཡིག་ར་བིན་དར་ཀུ་མར། རྫོང་དཔོན་སན་ཏོ་སུག་དེ་ཝེ་དང་གཞན་ཡང་རྫོང་ངི་དཔོན་པོ་གུན་ནིས་ཐུགས་ཁག་ལེན་ན་མཛད་དོག། གར་ཁོ་ནི་ནང་ང་ཨ་རི་ཡན་རིགས་རྒྱུད་དི་ཤེས་རིག་བཟོ་དང་གཞུང་ལུགས་སྐོར་ལ་སྦྱོང་བརྡར་བཏང་ཡོད་མཁན་བོ་མཇུག་བསྡུ་བ་མཛད་དེ་ནོག། འི་སྦྱོང་བརྡར་བོ་ Preservation of Aryan Culture and Educational Society ཕྱོགས་ནས་གྲ་སྒྲིག་མཛད་དེ་ནོག། སྦྱོང་བརྡར་བོ་གར་ཁོ་ནི་གོལ་པ་ཁང་པའི་ནང་ང་གྲ་སྒྲིག་མཛད་མཁན་ནི་ནང་ང་གར་ཁོན་དར་ཚིགས་དང་ས་ན་ཅེ་སྒམ་ཡུལ་ལི་འཁྲབ་སྟོན་པ་གུན་ནིས་ཁག་ལེན་ན་མཛད་དེ་ནོག། རྟིང་མཇུག་གི་ཞག་ག་ BRA Chief Engineer Brigadier པེ་ཧེལ་སྐུ་མགྲོན་གཙོ་དང་སྤྱིའི་ཕན་བདེ་ཕི་ཡ་ཕྱག་ལས་མཛད་མཁན་ཤེ་ཁ་ཏི་ཀུ་རྩི་བའི་སྐུ་མགྲོན་པའི་ཚུལ་ལ་ཁག་ཐུག་ས་མཛད་དེ་ནོག། उसको हम रिवाइव करके उसका ट्रेनिंग पहले कुछ महीने ट्रेनिंग किया था, इसके बाद आज इसका कंक्लूडिंग डे था। ཅིག་བཏང་ན་ཧུད་ཅིག་བཏང་ན་ཞག་པ་གཅིག་གི་ཉི་མ་ཕོག་ན་ཁ་ཞུ་བ་མི་ར། ཁ་ཤི་ཀ་ཏེ་ཡོང་། ཁ་ཤི་ཀ་ཏེ་ཡང་མི་ར་མི་ར། མི་ཚང་མ་ཅི་གཏོང་བཅོས་འདུག་པ་སང་ཁར་མ་ཙོགས་ལ་ཤམ་ཏེ་གུར་ཏེ་ཀྱག་གོ་ནི། ཏེ་ཙ་པིག་ཞུ་ལ་ཙ་པིག་གོར་ཅན། ཇུ་ཇུ་ཉེ་རང་ཚང་མས་ཆང་པོ་ཐུགས་བསམ་སལ། མང་པོ་དོན་ན་མ་ཟད། ཉེ་ནི་ནི་ཅ་ད་ཟད། ཤང་ཏེ་ན་ཙོགས་ལ་མང་པོ་དོན་ན་མ་ཟད། ཀུ་ལེ་ཀུ་ལེ་ཅོས་ཏེ་ཉུང་ཅོས་ཏེ་མི་ར་ཟུག། ཨིན་ན་ད་མཉམ་པོ་ཉིན་གུང་གནས་ཚུལ་གུན་ཐོན། ང་དགོངས་པ་སལ་བ་ཟད། ཇུ་ལེ།